ହଇ କିଲୋ ରାଧେ ରାଧେ। ଗଜଦନ୍ତ ବଳଙ୍କର ନେତ୍ର ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ଓହରେ, କିଏ ସେ ଡାକୁଛ ମୋ ନାମ ଧରି ରେ, ମୋ ନାମ ଧରି? ମାଇ ଗୋ, କାମ ଆତୁରେ ଡାକୁଛି ମାଇ ଗୋ, କୁଞ୍ଜ ବିହାରୀ ଗୋ ମାଇ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରେ ଗୋ, ଶ୍ରୀ ଶୁକ ସାରେ। ନା, ନା, ରାଧେ ଗୋ, ମୋର ନାମଟି ଘନଶ୍ୟାମ, ମୋର ନାମଟି ଘନଶ୍ୟାମ ଗୋ ମାଇ, ମୋର ନାମଟି ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ଯା ଖୋଜି ଯା ସ୍ୱର୍ଗ ଭୁବନ, ସ୍ୱର୍ଗ ଭୁବନ। ନା, ନା, ରାଧା ମାଇ ଗୋ, ମୁଁ ଫୁଲ ଭ୍ରମର। ଏ ଆସିଛି ମାଇ ଗୋ ତୋ ଫୁଲକୁ ଚୁମ୍ବିବା ପାଇଁ ଓ ଧନ ଗୋ, ତୋ ଫୁଲକୁ ଚୁମ୍ବିବା ପାଇଁ। ଆରେ ସାଜା କଲା ଭ୍ରମରରେ ପଦ୍ମବନର, ପଦ୍ମବନର। ବାବୁରେ ଢୁଲିଏ, ଆଗୋ ମାଇ, ତମେ ତ ନିଜେ ଗୁଟେ ପଦ୍ମବନ, ଆର୍ ତମର ପଦ୍ମବନରେ ଯେ ପଦ୍ମ ଫୁଲଟା ଫୁଟିଛେ, ହେ ଫୁଲ ଲାଗି ବୋଲି ମୁଇଁ ଆସିଛେ, ଆର୍ ମତେ ହେ ଫୁଲ ଟିକେ ଦରକାର ଗୋ ମାଇ। ହଁ, ହଁ। କିଏ ନା ଲୋ ନନୀ? ଏ ଉଠ ଲୋ ବନି, କିଏ କିଏ ଆଇଛନ୍ ଯେ ତାକର ନାଁ ପଚରାବ ଯେ ନା ଗୋ ବାବୁ। ହଁ, ହଁ। ତମର ନାଁ ଗାଁ ଟିକେ କହ। ମୋର ନାଁ ଗାଁ ବୋଲୁଛ? ହଏ। ଆଗୋ ଅରିଜିନାଲ କହେମି କି ଡୁପ୍ଲିକେଟ କହେମି? ଅରିଜିନାଲଟା ବି କହ ଆର୍ ଡୁପ୍ଲିକେଟଟା ବି କହ। ସତେ କେଁ? ହଏ। ଆଗୋ, ମୋର ନାଁ ହଉଛେ ଖଗେଶ୍ୱର, ବଲାଙ୍ଗୀର ଡିଷ୍ଟ୍ରିକ୍ଟ ମୋର ଘର। ଆଗୋ, ମୋର ନାଁ କୃଷ୍ଣଚନ୍ଦ୍ର ଗୋ। ତମେ ଇଟା ସେ କୃଷ୍ଣଚନ୍ଦ୍ର। ହଁ, ହଁ। କି ମଦ ପାଏନ୍ ପିଇ କରି କୃଷ୍ଣଚନ୍ଦ୍ର ବୋଲୁଛ? ଆଗୋ ମୁଇଁ ମୋର ମାମୁ ଘରକେ ଆଇଛେ ନା ବୋ। ସତେ? ତମେ କିଏ ଯେ ଗୋ? ମୁଇଁ? ହଏ। ମୁଇଁ ତମର ମାଇ କାଁ ସେ। ଆର୍ କେନ୍ତା ସେ ଚିହ୍ନି ନାଇଁ ପାରବାର୍ ନା ରେ ବାବୁ? ଯେ ବାବୁ ଗୋ, ଯଦି ଶ୍ରୀ କୃଷ୍ଣଚନ୍ଦ୍ର ପିଲା, ହଁ, ହଁ, ତ ମୁଁ କଥାଟେ ପଚରାମି। ହଁ, ପଚର। ଯଦି କହିଦେବ, ହଁ, ମୋର ଭଞ୍ଜା ବୋଲି ବିଶ୍ୱାସ କରମି, ହଁ, ନାଇଲେ ଏ ସାର୍ଟ ପ୍ୟାଣ୍ଟ ଖୁଲବାର ବାଟା ବାଟା ବୋଲାବ। ଏ ବାବୁ ଗୋ, ପବନ ବହଇ ଘନ ଘନ। ହଁ। ବାପ ନ ଥାଇ ପୁତ୍ର ହେଲା ଜନମ। ହଁ। ଏ ବାବୁ ଗୋ, ହଁ, ପୁତ୍ର ଯେତେବେଲେ ଜନ୍ମ ହେଲା, ହଁ, ତାର ସାଥିରେ ମା ନେ ଥିଲା। ଇଟା ଯଦି କହିଦେବ, ମୋର ଭଞ୍ଜା ବୋଲି ବିଶ୍ୱାସ କରେ। ମରିଗଲୁ ବୁଆ। କାଁ ପ୍ରଶ୍ନ କଲ? ନାଇଁ ବୁଝି ପାରଲ? ପବନ ବହଇ ଘନ ଘନ। ହଏ, ହଏ। ପିତା ନ ଥାଇ ପୁତ୍ର ହେଲା ଜନମ। ହେଲା ଜନମ। ଯୋଉ କାଳେ ଜନ୍ମ ହେଲା, ତାର ସେଇ କାଳେ ମା ନଥିଲା। ତାର ସାଙ୍ଗେ ମା ନାଇଁ ଥାଇ। ହଏ, ହଏ। ଏ ବୁଆ, ମରିଗଲୁ ରେ ପୁଅ। ଆଗୋ, ଆଗୋ ଶୁଣ ଶୁଣ ରାଧିକେ ଗୋ ପଚାରିଲ ଯାହା। ଆର୍ ଶୁଣ ଶୁଣ ରାଧିକେ ଗୋ ପଚାରିଲ ଯାହା। ଆର୍ ରାମାୟଣ ବିଷୟ ଗୋ ପୁଛିଲ ଗୋ ତାହା। ଆଗୋ ରାମାୟଣ ବିଷୟ ଗୋ ପୁଛିଲ ଗୋ ତାହା। ଆର୍ ଗୋଟି ଗୋଟି କହୁଅଛି ଆଗୋ ରାଧା ମାଇ। ଆର୍ ମନ କର୍ଣ୍ଣ ଦେଇ ମାଇ ଗୋ ଶୁଣୁଥିବ ତୁହି ରାଧା ମାଇ ଗୋ। ତୁଇ ତ ଶୁଣୁଥିବୁ ମନ ଦେଇ। ଆଉରେ, ଏ ପିଲା, ତ କାଣା ହେଇଛେ ଜାଣିଛୁ? ଆଗ ଯେତେବେଳେ ଅଯୋଧ୍ୟାରେ ରାମ ଏବଂ ଲକ୍ଷ୍ମଣ ସୀତାଙ୍କ ପ୍ରବେଶ ହେଲେ, ଆର୍ ଆନନ୍ଦରେ ଦେଖ ଗୋ ଅଯୋଧ୍ୟାରେ ଥିଲେ। ବାବୁରେ, ଯେତେବେଳେ ରାମଚନ୍ଦ୍ର ଲକ୍ଷ୍ମଣ ଯେତେବେଳେ ବନବାସରୁ ଫିରି ଆସିଛନ୍ତି, କେନ୍ତି ଅଯୋଧ୍ୟା ନଗରକେ, କେଡ଼େ ସୁନ୍ଦରରେ ଅଛନ୍ ପିଲା। ବାବୁରେ, ଆର୍ ରଜ କି ରଜ କି ରଗ, ହେ ମାଇ କଲି ଯେ ଶୁଣିଲେ। ବାବୁରେ, ଆର୍ ସୀତା ଦେବୀକୁ ଗୋ ମାଇ, ହେ ଦେଖ ଲକ୍ଷ୍ମଣ ଛାଡ଼ିଲେ। ବାବୁରେ, ଆଗୋ ବାଲ୍ମୀକି ଆଶ୍ରମରେ ଗୋ, ଦେଖ ସୀତା ଯେ ରହିଲା। ଆଗୋ ତାର ଗର୍ଭୁ ଲବ ଦେଖ ମାଇ ଜନମ ହଇଲା। ବାବୁରେ, ପବନ ବହଇ ଘନ ଘନ, ବାପ ନଥାଇ ପୁତ୍ର ହେନା ଜନମ। ରାମଚନ୍ଦ୍ର ଥିଲେ ଅଯୋଧ୍ୟା ନଗରରେ, ଜନ୍ମ ହେଲା କିଏ? ଲବ। ସେ କେଠାନେ ଜନ୍ମ ହେଲା? ବାଲ୍ମୀକି ଆଶ୍ରମରେ। ହେଲେ ବାବୁ, ଯେତେବେଲେ ଲବ ଜନ୍ମ ହେଇଛେ, ଆର ପଦ କାଁ ବୋଲିଛନ୍? ପବନ ବହଇ ଘନ ଘନ, ବାପ ନଥାଇ ପୁତ୍ର ହେଲା ଜନମ। ଯେଉଁ କାଳେ ପୁତ୍ର ଜନ୍ମ ହେଲା, ମାତା ତାର ସଙ୍ଗତରେ ନଥିଲା। ଆର୍ ଗୁଟେ ପୁତ୍ର କେ ଜନ୍ମ ହେଇଛେ ପିଲା? ଆଗୋ ଯେତେବେଲେ ମାଇ, ଆଗୋ ଯେତେବେଲେ ମାଇ ଗୋ, ଏ ସୀତା ସ୍ନାନ କରି ଗଲେ। ଆଗୋ କୁଶ ଗଛ ତଳେ ମାଇ ଦେଖ ଲବ ଗୋ ରହିଲେ। ଯେତେବେଲେ ସୀତା ମାତା ସ୍ନାନ କରି ଯାଉଛନ୍ ଗୋ ମୋର ମାଇ, ସେଇ ସମାଜରେ ଲବକେ ଛାଡି କରି ଯାଇଛନ୍ ପିଲା। ତ ବାଲ୍ମୀକି ଋଷି ଦେଖିଛନ୍ ସେ କଥାକେ। କାହାକେ ଦେଖିଛନ୍? ଲବକେ ଦେଖିଛନ୍ ଛାଡି କରି ଯିବାରଟା। ତ ବାଟେ ଯେତେବେଲେ ଯାଉଛନ୍, ଗୁଟେ ମାକଡ଼ ଏବଂ ମାକୁଡ଼ି ତାଙ୍କର ଛୁଆକେ ଯେତେବେଲେ ଲାଲନ ପାଳନ କରୁଛନ୍, ସୀତା ମାତା ଦେଖିଥିଲା ବୋଇଲେ, ମୁଇଁ ଇମାନଙ୍କର ସରି ବି ନେଇ ହେଲି। ଦେଖ ତ, ମୋର ଛୁଆକେ ଯେ ମୁଇଁ ଶୁଏଇ ଦେଇକରି ପଲେଇ ଆସିଛେ, ଆର୍ ମୁଇଁ ଇଠାନେ କାଁ କରୁଛେ କିଏ ଜାନେ ବୋଇଲେ। ଫେର୍ ସୀତା ଫିରି ଗଲେ, ଆର୍ ସେନୁ କାଣା କରିଛନ୍ ପିଲା? ଆଗୋ ଲବକୁ ଗୋ ମାଇ, ଏ ଦେଖ ହସ୍ତରେ ଧରିଲେ। ଆଗୋ ସ୍ନାନ କରିବାକୁ ମାଇ ଗୋ, ଦେଖ ନଦୀ କୂଳ ଗଲେ। ବାବୁରେ, ଯେତେବେଲେ ମାତା ଫେର୍ ଫିରି ଆସିକରି ଲବକେ ଧରିକରି ପଳେଇଛନ୍ ଗାଧି, ସେଇ ସମାଜରେ କିଏ ଆସିଲେ? ବାଲ୍ମୀକି ଋଷି ଆସିଲେ। ଆଉ ଦେଖଲେ ଯେ ଲବ ତାକର ସାଙ୍ଗେ ଯେନ ରଖିଥିଲେ ସୀତା ମାତା, ଲବ ସେନ ନାଇନ। ଋଷି ଚିନ୍ତା କଲେ, ଲବକେ କିଏ ନେଇଗଲା ବୋଇଲେ। ଋଷି ତାକର ମନେ ଭାବଲେ, ଆର୍ ସେମାନେ କାଣା କରିଛନ୍ ପିଲା ଜାଣିଛୁନ୍? ଆଗୋ କୁଶକୁ ଗୋ ଦେଖ ମାଇ ଋଷି ଜନମ କରିଲେ। ଆଗୋ କୁଶକୁ ଗୋ ଆଗୋ ମାଇ ଋଷି ଜନମ କରିଲେ। ବାବୁରେ, ଯେତେବେଲେ ଲବକେ ମାତା ସୀତା ଧରିକି ପଳେଇଛନ୍, ଋଷି ଆସିଲେ ଆର୍ ଦେଖିଲେ ଯେ ଇନ ଲବକେ ଶୁଏଇ କରି ସୀତା ତ ମୋର ଝିଅ ଯାଇଥିଲା। ଆଚ୍ଛା, ଆଚ୍ଛା। ସ୍ନାନ କରି, ତ ଇନ ମୋର ନାତିଟା କାହିଁ ଗଲା ବୋଇଲା। ଆର୍ ଋଷି ଫେରକେ ପିଲା ଗୁଟେ ପୁତ୍ର ଜନ୍ମ କଲେ, କମଣ୍ଡଲ ପାଣିରୁ ଆନି କମଣ୍ଡଲ ପାଣି ଯେତେ ଛିଞ୍ଚି ଦେଇଛନ୍, ଛୁଆଟା ଜନ୍ମ ହେଲା, କୁଶ ବଟ ବଂଶରୁ ଜନ୍ମ ହେଲା ଲାଗି ତାର ନାଁ କୁଶ, ଲବ ଏବଂ କୁଶ। ତମର ପ୍ରଶ୍ନ ହେଲା, ଆଗ ଦାଣ୍ଡି ରାମାୟଣ ମାଇ ଦେଖ ଗୋ ଭଲେ। ଆଗୋ ଦାଣ୍ଡି ରାମାୟଣ ମାଇ ତୁମେ ଦେଖିବଟି ଭଲେ। ବାବୁରେ, ଏତର ଶେଷତା ମୁଇଁ ରସି ଗଲିନ, ହଏ ଗୋ ରାଧା ନନୀ। ସତେ? ଏ ବାବୁ ଗୋ। ହଁ। ଏ ଆରୁ ଏନ୍ତା କଥା ମତେ ନାଇଁ କହନ। ହଏ ଗୋ ବେଣୁପାଣି। ଏ ତ ରସ ସତ ମୁଇଁ ରସି ଗଲି ନ, ହଏ ଗୋ ରାଧା ନନୀ। ଆରୁ ଏନ୍ତା କଥା ମତେ ନାଇଁ କହନ, ହଏ ଗୋ ବେଣୁପାଣି। ଏ ତ ରସ ସତ ମୁଇଁ ରସି ଗଲି ନ, ହଏ ଗୋ ରାଧା ନନୀ। ଏ ଭାଗ ଭାଗ ପିଲା ରେ ତୁଇ ନାଇଁ ହୋ ଅଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଭାଗ ଭାଗ ପିଲା ରେ ତୁଇ ନାଇଁ ହୋ ଅଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ମଦନ ମୋହନ ଆଗୋ ଶ୍ୟାମ ଘନ, ମଦନ ମୋହନ ଆଗୋ ଶ୍ୟାମ ଘନ, ମୁଇଁ ତ ବଡ଼ ଘରର ନନୀ। ଏ ତ ରସ ସତ ମୁଇଁ ରସି ଗଲି ନ, ହଏ ଗୋ ରାଧା ନନୀ। ଏ ଆରୁ ଏନ୍ତା କଥା ମତେ ନାଇଁ କହନ, ହଏ ଗୋ ବେଣୁପାଣି। ଓଏ, ଖେଚଡ଼େ ଖେଚଡ଼େ ଘେଟ କର ପୁରା ଉତରେଇ ଦେ। ବାବୁରେ, ଆଗ ସତ ଯେତେ ପର, ଇ ସତ ଯେତେ ଦୟା, ଦ୍ୱାପର କଲି ପଛେ ଅମର ରହି, କେତେ ଦିନ ଫୁଲି ହେସୁରେ ଛଇଲି, ଆଶା କରିଛେ ଗୋ। ଏ ସତ ଯେତେ ଦୟା, ଦ୍ୱାପର କଲି ପଛେ ଅମର ରହି, କେତେ ଡେରି ଫୁଲି ହେସୁରେ ଛଇଲି, ଆଶା କରିଛେ ଗୋ ମୁଇଁ। ଭାଗ ଭାଗ ପିଲା ରେ ତୁଇ ନାଇଁ ହୋ ଅଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଭାଗ ଭାଗ ପିଲା ରେ ତୁଇ ନାଇଁ ହୋ ଅଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ମଦନ ମୋହନ ଆଗୋ ଶ୍ୟାମ ଘନ, ଆଗୋ ଶ୍ୟାମ ଘନ, ମୁଇଁ ତ ବଡ଼ ଘରର ନନୀ। ରସ ସତ ମୁଇଁ ରସି ଗଲି ନ, ହଏ ଗୋ ରାଧା ନନୀ। ଏ ତ ରସ ସତ ମୁଇଁ ରସି ଗଲି ନ, ହଏ ଗୋ ରାଧା ନନୀ। ଏ ମାମୁ, ଏ ପିଲା ଏଡ଼େଟେ ଅଛେ, ଏଡ଼େ ରଞ୍ଚେଟେ ଅଛେ। ସାପର ଦୁଲି ହାତ ପଶାମି ବୋଲୁଛେ। ଏ ଶୁନା ତ। ଧାନ କଟିଆ ମେନ୍ ନେଲେ କେନ୍ତା କନକନାସି ଜାନିଛୁ ତ। ହଏ। କଲିଆ ବେଚୁ କିଛି ନାଇଁ। ଛୋଟ ଅଛେ ବୋଲୁଛ। ଚଲ କରସି। ବାବୁରେ କାର୍ତ୍ତିକ, ମତେ ଏଡ଼କି ଟିକେ ଅଛନ୍ ବୋଲି କହୁଛନ୍ କାଁ ଯେ? ଏ ମତେ ନି ବୋଲ ସାନ ଗୋ, ନି ବୋଲ ସାନ ରାଧା ମାଇ ଗୋ। ତତେ, ଏ ଗୋ ପିଲା। ଓ। ଏ ସାପର ଦୁଲି କେନ୍ତା ହାତ ପସାଉଛ ଗୋ, ଜୀବନ କେ ତ ଲୋଭ ନାଇଁ। ଗଲା କସି କାକେର ବଲି କରି ଖାଉ ନନ୍ଦର କହ୍ନେ। ଏ ସତ ଯେତେ ଦୟା, ଦ୍ୱାପର ଯେ କଲି ପଛେ ଅମର ରହି, କେତେ ଡେରି ଫୁଲି ହେସୁ ଗଛ ଏଲି, ଆଶା କରିଛେ ଗୋ ମୁଇଁ। ଭାଗ ଭାଗ ପିଲା ରେ ତୁଇ ନାଇଁ ହୋ ଅଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ଭାଗ ଭାଗ ପିଲା ରେ ତୁଇ ନାଇଁ ହୋ ଅଗଲା, ଛୋଟ କାମ କରୁ କେନ୍ତା ବଡ଼ ଘରର ପିଲା। ମଦନ ମୋହନ ଆଗୋ ଶ୍ୟାମ ଘନ, ମଦନ ମୋହନ ଆଗୋ ଶ୍ୟାମ ଘନ, ମୁଇଁ ତ ବଡ଼ ଘରର ନନୀ। ରସ ସତ ମୁଇଁ ରସି। ଗଲିନ, ହଏ ଗୋ ରାଧା ନନୀ। ଆରୁ ଏନ୍ତା କଥା ମତେ ନାଇଁ କହନ, ହଏ ଗୋ ମୋର୍ ବେଣୁପାଣି। ଏ ତ ରସେ ସତ ମୁଇଁ ରସି ଗଲିନ, ହଏ ଗୋ ରାଧା ନନୀ। ବାବୁରେ, ତୋର୍ ଲାଗି କାଣା ନାଇଁ କରିଥିଲି ରେ, ତୋର୍ ଲାଗି କାଣା ନାଇଁ ହେଇଥିଲି ରେ। ତମକୁ କିଏ ହୋ ବୋଇଲା? ବାବୁରେ, ତୋର୍ ଲାଗି କାଣା ନାଇଁ କରିଥିଲି ରେ, ତୋର୍ ଲାଗି କାଣା ନାଇଁ ହେଇଥିଲି ରେ। ଏ ସଜନୀ, ମନେ ପକ ତ ଟିକେ, ଏ ସଜନୀ, ମନେ ପକ ତ ଟିକେ, ତୋର୍ ଲାଗି କାଣା ନାଇଁ ହେଇଥିଲି ରେ, ତୋର୍ ଲାଗି କାଣା ନାଇଁ କରିଥିଲି ରେ, ତୋର୍ ଲାଗି କାଣା ନାଇଁ ହେଇଥିଲି ରେ, ତୋର୍ ଲାଗି କାଣା ନାଇଁ କରିଥିଲି ରେ। ଏ ସଜନୀ, ମନେ ପକ ତ ଟିକେ, ଏ ସଜନୀ, ମନେ ପକ ତ ଟିକେ, ଏ ମାଇଁ ଗୋ, ମନେ ପକ ତ ଟିକେ, ଏ ମାଇଁ ଗୋ, ମନେ ପକ ତ ଟିକେ। ବାବୁରେ କେଶବ, ଆଗ ଦିନ ଥିଲା ମୁଇଁ ରାମ, ତୁମେ ମୋର୍ ସୀତା। ରାବଣ ଚୁରେଇ ନେଲା ମାଇ, ଦେଲ ମତେ କେଡ଼େ ତୁମେ ଚିନ୍ତା। ଏ ଦିନ ଥିଲା ମୁଇଁ ରାମ, ତୁମେ ମୋର୍ ସୀତା। ଏ ରାବଣ ଚୁରେଇ ନେଲା ମାଇ, ଦେଲ ମତେ ତୁମେ କେଡ଼େ ଚିନ୍ତା। ବାବୁରେ କେଶବ, ଯେତେବେଲେ ରାବଣ ଚୁରେଇ ନେଲା, ମାକଡ଼ର ସାଙ୍ଗେ ମାକଡ଼ ହେଲି, ହଁ। ଭାଲୁର ସାଙ୍ଗେ ଭାଲୁ ହେଲି, ହଁ। କେତେ କେତେ ସୈନ୍ୟ ଯାଇକରି ମାରିକରି ମୁଇଁ, ହଁ। ସେମାନକେ ଉଦ୍ଧାର କରିଛେଁ। ହଁ। ହେଲେ ସେମାନେ ଇହାଦେ ଭୁଲି ଯାଉଛନ୍ ରେ ବାବୁ। ଏ ସଜନୀ, ମନେ ପକ ତ ଟିକେ, ଏ ସଜନୀ, ମନେ ପକ ତ ଟିକେ, ସଜନୀ, ମନେ ପକା ତ ଟିକେ। ଏ ମାଇଁ ଗୋ, ମନେ ପକ ତ ଟିକେ।